ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཡམ་པོ་ཇུ་ཞུ། དེ་རིང་ཏེ་ནེ་ཀ་བོ་ང་ཏང་ཆོ་འཕྲུལ་ཟླ་བའི་ཏེ་ནེ་ང་ཚེས་པ་3་སྐྱོད་པ་ས་ན་དེ་རིང་ཏེ་ནེ་ཆོ་འཕྲུལ་ཟླ་བའི་ཚེས་པ་3་མི་ཞག་ག་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོ་འཕྲུལ་ཅི་འདྲ་ན་མཛད་ཀ་རག་ཞུ་ན་ཡང་རྒྱལ་པོ་སུའི་ཏེ་ནེ་བསྙེན་བཀུར་མཛད་དེ་བོ་ཨ་ཟུག་མདོར་བསྡུས་ཤིག་ཞུ་འཇུ། སྐྱོད་པ་ཚེས་པ་3་མི་ཞག་རྒྱལ་པོ་ཤུན་ཙི་ཏ་ཞུ་ག་ནེ། ཏེ་ནེ་ཁོང་ཏེ་ནེ་སངས་རྒྱས་འཁོར་དང་བཅས་པ་དང་ཏེ་ན་ཙོགས་ས་མུ་སྟེགས་པའི་སྟོན་པ་དྲུག་ལ་སོགས་པ་ཏེ་བོ་ན་བསྙེན་བཀུར་མཛད་དེ་ཨ་ཟུག་བསོད་སྙོམས་ཕུལ་ལ་མཛད་ཀ་རག་ཞུ། ཏེ་ནེ་ཏེའི་སྐབས་པ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཆོ་འཕྲུལ་པོ་ཅི་འདྲ་ན་མཛད་ཀ་རག་ཞུ་ན། སངས་རྒྱས་བཅོམ་ལྡན་འདས་སི་ཏེ་ནེ་ཁོང་ད་ཨ་ཟུག་བསྙེན་བཀུར་མཛད་ར་ཅིག་དང་མཉམ་པོ་སྐྱོད་ད་ནོག་པ། ད་སྐྱོད་དེ་ན་འདོན་ཐང་ཕུལ། ཏེ་ནེ་ཨ་ཟུག་གོ་ཅི་ཟེར་ཅང་སངས་རྒྱས་འཁོར་དང་བཅས་པ་ད་ཏེ་ནེ་བསོད་སྙོམས་དང་འདོན་ཐང་ཚང་མ་ཕུལ་ལ་ནོག་པ། འདོན་ཐང་ཚང་མ་ཕུལ་ཏེ་ཏེ་ན་ཏེ་ནེ་ང་ཏང་འོ་ད་རྒྱ་གར་པའི་ལུགས་སྲོལ་ཏེ་འོ་ན་ཨ་ཟུག་ཅོ་ཅིག་དང་ཁ་བོ་ཤལ་ལ་ནོག་པ། ཁ་བོ་ཤལ་ལག་པ་འཁྲུ་ཟེར་ན་ཁ་བོ་ཤལ་ལ་ནོག་པ། ཏེ་ཁ་ཤལ་ལ་ཅིག་དང་མཉམ་པོ་ཁ་ཤལ་ལག་པ་འཁྲུ་ཏེ་འཁྲུ་ཨ་ཟུག་ཅོ་ནོག་པ། ཏེ་ནེ་ཏེ་འཁྲུ་ཅིག་དང་ཏེ་ཆུ་ཟེར་ཡ་ལ་ཞལ་བསིལ་བའི་ཏེ་ནེ་ཆུ་ཏེ་ནེ་ཨི་ཟུག་ད་ས་ཨི་ཟུག་གི་བོ་ནོག་པ། ད་ས་ཨི་ཟུག་ད་ཨ་ཟུག་བོ་ཅིག་དང་མཉམ་པོ་ཏེ་ཆུ་ཨི་ཟུག་གི་མཇུག་ཏུ་སོང་སྟེ་ཏེ་ནེ་ཏེ་ཆུ་སི་ཀ་ནེ་ཡུ་ར་ཙོགས་ཨི་ཟུག་སོང་སྟེ་ན་ཏེ་ནེ་མ་ནེ་ཏེ་ཀ་ཨི་ཟུག་གཟིངས་མ་ནེ་པད་ཆེན་མོ་མ་ནེ་དཔག་ཚད་200་ཙམ་ཅིག་ཏེ་ཟུག་གཟིངས་མ་ནེ་ཆེན་མོ་ཞིག་ཏེ་ཆུ་སི་བྱས་ཏེ་ཏེ་ཟུག་གཟིངས་ཆེན་མོ་ཞིག་གྱུར་ཀ་རག་གྱུར་ཀ་རག། ཏེ་གྱུར་ར་ཅིག་དང་ཏེ་གཟིངས་པའི་ཀ་ཏེ་ནེ་ང་ཏང་གཟིངས་གཅིག་པོ་མན་པ་གཟིངས་ཡི་ནང་ལོགས་ཀ་ཏེ་ནེ་མེ་ཏོག་སྣ་མིན་སྣ་ཚོགས་དང་ཏེ་ན་ཙོགས་མེ་ཏོག་པདྨ་ལ་སོགས་པ་སྣ་ཚོགས་པ་ཏེ་ན་ཙོགས་གཟིངས་ཡི་ནང་ལོགས་ཀ་ཏེ་ནེ་རིན་པོ་ཆེ་སྣ་བདུན་ཧ་ལེ་རྒྱལ་སྲས་རིན་པོ་ཆེ་སྣ་བདུན་ལ་སོགས་པ་ཏེ་ཟུག་པ་ཏེ་ཟུག་གི་གཟིངས་ནང་ཡོད་ཁན། ཏེ་ནེ་ཁ་དོག་ཏེ་ནེ་མ་ནེ་མཛེས་པོ་སུ་ཞིག་ལྟ་ན་པད་ཁོ་ན་ཡིད་དབང་འཕྲོག་བྱེད་ཅན། ཏེ་ན་ཙོགས་ས་ཏེ་ནེ་མེ་ཏོག་དཀར་པོ་དང་དམར་པོ་མེ་ཏོག་པདྨ་ད་ཏེ་ཙོགས་པ་ཏེ་གཟིངས་ན་ཁང་ཏེ་ཏེ་ཟུག་ཨ་ཟུག་གཟིངས་ཅིག་ཏེ་ནེ་ཏེ་ཞལ་བསིལ་ཁན་ནེ་ཏེ་ནེ་ཆུ་བོ་ཏེ་ཟུག་ཞིག་གྱུར་ཀ་རག། ཏེ་མ་ཚད་ཏེ་གཟིངས་ནང་ནེ་ཏེ་ནེ་འོད་ཟེར་ཏེ་ནེ་ང་ཏང་ཤེལ་ཙོགས་འོད་ཟེར་ཞུ་ཅེས་མ་ན་ང་ཏང་འོ་ད་ཏེ་འོད་ཟེར་མ་ནེ་ཏེ་ན་གཟིངས་ཨ་ཟུག་གུ་ཀ་ཡོད་ཁན་ནེ་རིན་པོ་ཆེ་སྣ་བདུན་དང་མེ་ཏོག་པདྨ་དང་འོ་ད་མེ་ཏོག་ཚང་མ་དང་མཐུན་པའི་ཏེ་ཙོགས་ས་ཀ་ལར་སྣ་མིན་སྣ་ཚོགས་སི་འོད་ཟེར་མ་ནེ་པད་ཁོ་རང་ས་ནམ་མཁའ་ཨི་ཟུག་ཤར་ཏེ་ས་གནམ་ཐམས་ཅད་ཏེ་ཀ་ཡོད་ཁན་ནེ་གནམ་དང་ས་དང་བར་སྣང་ཚང་མ་ལ་པད་ཏེ་གཟིངས་ན་ཡོད་ཁན་ནེ་རིན་པོ་ཆེ་དང་མེ་ཏོག་ལ་སོགས་པའི་འོད་ཟེར་ཨི་ཟུག་ཤར་ཏེ་ཏེ་འོད་ཟེར་པོ་ཏེ་བར་སྣང་དང་ནམ་མཁའ་དང་ད་ང་ཏང་ས་གཞི་ཐམས་ཅད་ལ་ཏེ་ཙོགས་སི་འོད་ཟེར་ཁྱབ་པ་མཛད་ཀ་རག་ལེ། ཏེ་བོ་ཁྱེར་ཏེ་ན་ཏེ་ནེ་ང་ཏང་འོ་ད་ཚེས་པ་དེ་རིང་ཚེས་པ་3་མི་ཏེ་ནེ་ཞག་ག་ཏེ་ནེ་ཆོ་འཕྲུལ་པོ་གཙོ་བོ་ཏེ་བོ་འདྲ་ན་མཛད་ཀ་རག། ཏེ་བོ་ང་ཏང་ཏེ་ནེ་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ནེ་ཏེ་བོ་གསུངས་ཏེ་འདུག། ཏེ་ནེ་ང་ཏང་ཚེས་གསུམ་ཤུན་ཙི་ཏ་ལས་བཤོས་གསོལ་ནས་ཞུས་ཏེ་ཏེ་བོ་ཁྱེར་ཏེ་ན་ང་ཏང་དག་ས་ཤུན་ཙི་ཏ་ལ་ཞུས་ཏེ་ན་རྒྱལ་པོ་བསྙེན་བཀུར་མཛད་ཁན་པོ་བཤོས་གསོལ་ནས་ཞལ་བསིལ་འབར་བ་ཡན་ལག་བརྒྱད་ལྡན་མཚོ་ཟེར་ཏེ་ནེ་ཁོང་བསྙེན་བཀུར་མཛད་དེ་ཟུག་མཛད་ར་ཅིག་དང་འོ་ད་ཞལ་འདོན་ཐང་ཕུལ་ཏེ་ཚར་ཏེ་ཏེ་ན་ཞལ་བསིལ་ལ་ཅིག་དང་མཉམ་པོ་ཏེ་ཞལ་བསིལ་ཁན་ནེ་ཏེ་ནེ་ཆུ་བོ་ཏེ་ནེ་ཡན་ལག་བརྒྱད་ལྡན་གྱི་ཆུ་བོ་གྱུར་ཏེ་ཏེ་ནེ་དག་ས་ང་ཏང་མཚོ་ད་ཅི་ཞུ་ཁན་ཙོགས་མཚོ་མ་ནེ་ཆེན་མོ་གྱུར་ཏེ་ཏེ་ཙོགས་གྱུར་ཀ་རག་ཞུས་ཏེ་ཞལ་བསིལ་འབར་བ་ཡན་ལག་བརྒྱད་ལྡན་མཚོ། འོད་ཟེར་ཞལ་ལྡན་པདྨའི་དྲ་བ་ཡིས། ཏེ་ནེ་འོ་ཏེ་ནང་ནེ་ཏེ་ནེ་མཚོ་ཏེ་ནང་ནེ་འོད་ཟེར་ས་གནམ་ཐམས་ཅད་ལ་ཁེངས་ཏེ་ཏེ་ནེ་ད་ཅི་ཞུ་ཁན་ཙོགས་ཏེ་ནང་ནོག་ལ། འོད་ཟེར་ཞལ་ལྡན་པདྨའི་དྲ་བ་ཡིས། མཛེས་པའི་ཕུན་ཚོགས་སྤྲུལ་ལ་ཕྱག་འཚལ་ལོ་ཟེར་ཏེ་ཏེ་ནེ་ཏེ་ཙོགས་སི་པད་མཛེས་པོ་སྙིང་རྗེ་བོ་མི་ཚུ་ཅིག་གི་པད་ལྟ་ན་ཡིད་དབང་འཕྲོག་བྱེད་ཅན་ཏེ་ཟུག་ཞིག་ཆོ་འཕྲུལ་མཛད་ན་མཛད་ཀ་རག། འོ་ཏེ་བོ་ན་སྐྱོད་ད་ཚེས་གསུམ་ཤུན་ཙི་ཏ་ལས་བཤོས་གསོལ་ནས་ཞལ་བསིལ་འབར་བ་ཡན་ལག་བརྒྱད་ལྡན་མཚོ། འོད་ཟེར་ཞལ་ལྡན་པདྨའི་དྲ་བ་ཡིས། མཛེས་པའི་ཕུན་ཚོགས་སྤྲུལ་ལ་ཕྱག་འཚལ་ལོ་གསུངས་ཏེ་འོ་ད་ཚེས་པ་3་མི་ཞག་ཆོ་འཕྲུལ་ལོ་ཟུག་ཞིག་ཨིན་ནོག་ཇུ་ལེ། ཏེ་ནེ་མདོར་བསྡུས་ཙོགས་ཤིག་ཨིན།